ପିଲାମାନେ ଆସ ଆଜି ଆମେ ହଳନ୍ତ ଯୋଗ ଅଭ୍ୟାସ କରିବା। ହଳନ୍ତର ଚିହ୍ନ ଏହିପରି କ ହଳନ୍ତ କ, ଖ ହଳନ୍ତ ଖ, ଗ ହଳନ୍ତ ଗ, ଘ ହଳନ୍ତ ଘ। ଏହିପରି ଲ ହଳନ୍ତ ଲ ପର୍ଯ୍ୟନ୍ତ ଅଭ୍ୟାସ କରିବ। ଏବେ ଆସ ହଳନ୍ତ ଯୋଗର ଶବ୍ଦ ଅଭ୍ୟାସ କରିବା। ଦନ୍ତେଶ ତର ହଳନ୍ତ ତ ସତ୍, ଭର ଉକାର ଭୋ, ଟର ହଳନ୍ତ ଟ ଭୋଟ। ଦୀର୍ଘେଇ ମୁଦ୍ନେଶ ତର ହଳନ୍ତ ତ ଇସତ୍, ହ ଠ ଆକାର ଠା, ତର ହଳନ୍ତ ତ ହଠାତ୍। চ কর হলন্ত ক চক, চ কর হলন্ত ক চক চক। ছ রহস্য ছু কর হলন্ত ক ছুক, ছ রহস্য ছু কর হলন্ত ক ছুক ছুক। ঘ ডরসে ডি ঘড়ি, চকরে চা লকারে লে ঘড়ি চালে। টরসে টি কর হলন্ত ক, টরসে টি কর হলন্ত ক টিক টিক ঘড়ি চালে টিক টিক। বকরে বেଳ ବେଳ, ଜକରେ ଜାଣ ରସେଣି ଜାଣି, କକରେ କାମ କାମ, କ ଲକରେ ଲେ ବେଳ ଜାଣି କାମ କଲେ। ସ ପହର ସବୁ ସବୁ, ହକରେ ହେବ ସବୁ ହେବ। ଠର ସେଠି କର ହଳନ୍ତ କ ଠିକ, ଠର ସେଠି କର ହଳନ୍ତ କ ସବୁ ହେବ ଠିକ ଠିକ। ଏହିପରି ଅଭ୍ୟାସ କରିବ।